ሰኒ ምዩያም ወሰኒ ጻብሓም ሐይሳም መተንስየትና፣ ምን እሊ እንዴ አትሌኮ እግለ ሰዓት እለ ለዳለ አክባር እቀርብ እግልኩም። ተፋሲል አክባር። ሐብሬ ምን ውዛረት ዓፍየት። ዲብ መርከዝ ክልኩል ሰርሐ አቅሊም ግብለት ለዐለው፣ ዮም 3 አጎስት እበ ገብአ እግሎም ፈሐስ ላቦራቶሪ፣ ሰለስ መዋጥኒን እብ ኮሮና ቫይረስ ጽቡጣም ጸንሐው። እሎም ጽቡጣም ለጸንሐው መዋጥኒን ኩሎም ዲበ ሐልፈት ሳምኖታት ዲብ እብ እገር ጥልቅት ምን አትዮፕያ ለአቅበለው ቶም። እብ አሳስ እሊ፣ ዲብ ኤሪትርያ እብ ዓመት እብ ኮሮና ቫይረስ ለትጸበጠው መዋጥኒን አስክ ዮም ዕልቦም 289 ባጽሕ ሀላ። 225 እበ ገብአት እግሎም መራዐየት እንዴ ሐየው ምን እስብዳልያት ልሳርሖ ዲብ ህለው፣ 57 ህዬ ዲብ እስብዳልያት ህለው። ውዛረት ዓፍየት፣ 3 አጎስት 2020። እት አቅሊም ጋሽ ባርካ እብ ሕኩመት ለትየመማ ትራክተራት እብ ዐውል ራቴዕ ለለህይቡ ክዳማት ሻፍግ ዲብ ክሉ እግል ልትባጻሕ ምስል መስኡሊን እዳራት፣ ወካይል ሸዐብ ወአንፋር ውዛረት ሐርስ እበ ገብእ መዓወነት ልሰርገል ክምሰል ሀላ፣ ዲብ መአሰሰት ዘሪእ ወንዋይ መስኡል ቴክኒክ ዲብ ባርንቱ ወድዋራ ሜጀር በየነ አርአያ ሐበራ። ህቱ፣ እግል እሪና ዲበ ሀበያ መቃበለት ሜጀር በየነ፣ ሸዐብ እብ ዓመት እግል ግድዓም ህዬ እብ ፍንቲት ምን ወራታት ሐርስ እግል ኢልትረፎ፣ ሕኩመት እበ ልትወጠ አግቡይ ዲብ ለትፈናተ ድዋራት ናይለ አቅሊም ትራክተራት እንዴ ትየመማ ክዳማት ሻፍግ ለሀይብ ክምሰል ሀላ ሸርሐ። ከረም ዮም ዓመት ዲብ ድዋራት ሙልቂ፣ ሻምብቆ ወጋሽ ለዓል አጊድ ክምሰል አንበታት እብ መጆቡ ለልትሐዜ ትራክተራት እንዴ ጌሰያ ለልትሐመ ሽቅል ክምሰል ሰርገለያ እንዴ ሐበረ ሜጀር በየነ፣ ዲበ ፋይሐ ድዋራት ላኪን ዝላም ዲብ ሳልሳይ ሳምን ወሬሕ ጁላይ ሰበት አንበተት፣ ለናይ ትራክተራት ጠለብ ዲብ ሐቴ ኢነት ክምሰል መጽአ ሰበት እሊ ለትራክተራት ዲብ ልትመቃራሕ ለሽቅል ገይስ ክምሰል ሀላ አብርሃ። ሜጀር በየነ እንዴ አትላ፣ እብ ሕኩመት ለትየመመ ትራክተራት ዲብ ሳዐት ምን 300 እስክ 350 ክምሰል ለአዳፌ፣ እሊ ህዬ ምስል ትራክተራት ብሕታ ዲብ ልትርኤ ናይ ሐድ 700 ናቅፋ ፈርግ ክምሰል ቡ እንዴ ሐበራ፣ እዳራት እሊ እንዴ ፈሀመያ፣ ለመቅደረት አለቦም እንዴ ትፈረገው፣ አውለውየት ዲብ ልትሀየቦ መዓውነተን እግል ለአዚዳ ትፋቀዳ። ሜጀር በየነ ዲብ ደንጎባ ሸዐብ እንብትት ለህሌት ከረም እበ ትወቀለት ዲብ መንፈዐቱ እግል ለአውዕላ፣ ወራታት ሐርሱ እበ ትደቀበት እግል ልሰርገል እንዴ አትፋቀዳ፣ እብ ጀህት መአሰሰት ዘሪእ ወንዋይ ለማሽኔሪ ሰዳይት እግል ተአተላሌ ክምሰልቱ ሐበራ። እት አቅሊም ግብለት፣ ዐፍወን፣ እት አቅሊም ግብለት ዲበ ሐልፈያ ሰኔታት ሕርየት እበ ገብአት ክስአት ረአስ ማል መትመዳድ ወዐቦት መአሰሳት ተዕሊም 563 ምእታይት ክምሰል ወሰካት ሸርሐ። ዲብ ሰልፍ አያም ሕርየት ዲብ ኩሉ ለአቅሊም 15 ረውደት፣ 61 መድረሰት መአንብታይት ደረጀት፣ 19 ምግባይት ደረጀት ወስስ ናይ ካልኣይት ደረጀት መዳርስ ክምሰል ዐለያ እንዴ ሐበራ ተቅሪር ፈርዕ ውዛረት ተዕሊም፣ እትሊ ወክድ እሊ ረውዳት 179፣ መአንብታይት ደረጀት 265፣ ምግባይት 96 ወናይ ካልኣይት ደረጀት መዳርስ ህዬ 29 ክምሰል በጽሐ አፍሀማ። መሻረከት እበ ከስስ ህዬ ለተቅሪር ዲብ ክሉ ደረጃት ሐድ 36,000 ለዐላ ብዝሔ ደረሰ፣ እትሊ ወክድ እሊ ዲብ ዝያድ 200,000 ክምሰል ዜዳ፣ መሻረከት አንሳት ህዬ እብ ፍንቲት ዲብ ክሉ ደረጃት እብ ሐድ 600 ምእታይት ክምሰል ዐባ አፍሀማ። እብ ለትፈናተ አስባብ በክት ተዕሊም ለኢረክበው ወድራሰት ለአትካረመው፣ ዲብ ዐግሎ ተዕሊም እግል ልሻርኮ እበ ገብአ ጅህድ፣ ብዝሓም ምኖም ድራሰቶም እብ ዋጅብ እግል ልታብዖ ክምሰል ቀድረው፣ ለእብ ሰበብ ሪም መዳርስ፣ መናበረት፣ መዋሰላት ወመሻክል ለቦም ደረሰ፣ ምግባይት ወካልኣይት ደረጀት ህዬ፣ ዲብ መድረሰት ሰውረት ቦርዲን ደቀምሐሬ እግል ልድረሶ በክት ክምሰል ትከሰተ እግሎም አብርሃ። ፈርዕ ውዛረት ተዕሊም አቅሊም ግብለት ዲብ ደንጎባ ዶር ወመሻረከት ሸዐብ ዲብ አስነዮት ወአትመሞት ብንየት ተሕትየት ሐመዳ። ስካን ምዴርየት ማይ ምኔ ዲብ ድዋራቶም እንዴ ትነዘመው ለትፈናተ ወራታት ዐማር ሸቁ ክምሰል ህለው ወኪል ኤሬና ሐበራ። እብ አሳስ እሊ፣ ስካን እዳረት ደዋዬሕ መቅበረት ጸብላ፣ መቅደረቶም እንዴ አትመቃረሐው፣ ዲብ ኸጥ ማይ ምኔ ዐዲ ኸላ ምን ዐድ መሮቢ አስክ ዐድ ቀለቤት እግል መዋሰላት መሻክል ጋብእ ለጸንሐ ጽርግያ አስነው። አምበል እሊመ፣ ስካን እዳረት ደዋዬሕ ሽም ቶምቦሳ ምን ማይ ምኔ እስክ ዐዲ ሐንስ እተ ክምሰልሁመ፣ ምን ማይ ምኔ እስክ ዐዲ በሓይላይ ለነሲእ ጽርግያታት ጨበል እግል አስነዮት ለለአደምዕ ሽቁል ኬዋ ሰርገለው። ብዕዳት እዳራት ደዋዬሕ ናይላ ምዴርያትመ ሐቴከ እብ ድዋራ ለትፈናተ ወራዳት ወዱ ክምሰል ህለው ልትአመር። እላ ክርን ገቢል ተ። አኽባር ካርጅ፣ ምውዳቅ ጸሓይ አፍሪቃ። ምን መንጠቀት ምውዳቅ ጸሓይ አፍሪቃ ብዓመት፣ ድወል መንጠቀት ሳሕል ህዬ ፍንቲት እትላ ሰነት እላ ክምሰል ሀጎጋ ሓለት ለባካት ምን ቅሩብ ለታብዖ መተቅብለት ሐበረው። ዲብ መዓስከራት ናይለ ድወል እንዴ ኢተርፍ ገብእ ለሀለ ህጁማት ሰበት ደቀባ፣ እግል ሀወኖቱ እርሃብ ለገብእ ጅህድ ሐዋን ክምሰል ሀላ ልትሀደግ። ናይጄርያ፣ ማሊ፣ ኒጀር፣ ጫድ፣ ቡርኪናፋሶ፣ ሞሪታንያ፣ እበ ኢመስኩበትለ አምን ዝያድ ብዕዳት ድወል ለመንጠቀት እደ ጋብአት እተን ክምሰል ህሌት ተቃሪር ለአፍህሞ። ለሓለት አምን እግል አትሀደኦት እንዴ ትበሀላ ገብእ ለሀለ መትአታይ ካርጅ አስክ እላ ፍገሪት ክምሰል ኢትረከበት ምኑ ልሸራሕ። ዲበ መንጠቀት አላፍ አንፋር ጄሽ ሕፍዝ ሰላም መነዘመት መጅልስ ቅራን ፍሩራም ክምሰል ህለው ልትአመር። እግደ መሃም ናይለ ጄሽ ሕፍዝ ሰላም መሳልሕለ ወኩለን ድወል አድመኖት ክምሰልቱ መሐልሊን ስያሰት ለሐብሮ። እት ጀምሁርየት ግብለት አፍሪቃ እብ ገሽለት ኮሮና ቫይረስ ናይለ ትጸበጠው አንፋር ዕልቦም ዝያድ ሰር ሚልዮን በጽሐ። ለዕልብ ዲብ ቃረት አፍሪቃ ለትወቀላ ክምሰልቱ ተቃሪር ዓፍየት ለሐብሮ። እተ ቃረት ዝያድ 94,000 ሐማይም ክምሰል ሰጀለው እተ፣ ለሰጀለው እተ መስር፣ አሰር ግብለት አፍሪቃ ካልኣይት ደረጀት ጻብጠት ህሌት። ገሽለት ኮሮና ቫይረስ ዲብ አፍሪቃ እብ ቅሩተ ምንመ አንበተት እትሊ ወክድ እሊ፣ እብ ፍንቲት ዲብ ገሌ ደወል እብ ሸፋግ ትልዔ ክምሰል ህሌት ልትሐበር። እተ ቃረት ዓም ቅያስ ሐማይም 960,000፣ ሞት ህዬ ዝያድ 20,000 ባጽሕ ሀላ። እብ ደረጀት ዐለም ዝያድ 18 ሚልዮን ነፈር እብ ኮሮና ቫይረስ ልትጸበጦ ዲብ ህለው፣ ሐድ 700,000 ምኖም ህዬ ሞተው። ናይ ደንጎበ ከበር እስራኤል። እስራኤል ማሌ ዮም 3 አጎስት ዲብ ለትፈናተ ቅጣዕ ቃዛ ህጁም ጣኢራት ክምሰል ወዴት ምነ ባካት ለትቀደመ አክባር ሐበረ። እበ ህጁም ዲብ አርወሐት አዳም ለጀሬት መደረት ምንመ አለቡ፣ ዲብ ማል ከሳር ክምሰል ጀሬት ሸርሐ። ለምስዳር በሊስለ ምን ሐረከት ሐማስ ለትለከፈ እተ ህጁም ሮኬት ክምሰልቱ ለትሸሬሕ እስራኤል፣ አትሐዘ ምን ገብእ ህጁም ብዕድ እግል ቲዴ ክምሰል ትቀድር ተአትፋሬህ። ምን ሰነት 2007 ቅጠዕ ቃዛ ክርድንት ለህሌት እስራኤል፣ ዲብ አህዳፍ ሐረከት ሐማስ ህጁማት እብ ትሉሉይ ትወዴ ክምሰል ጸንሐት ተቃሪር ለአፍህሞ። እስራኤል ዲብ ሰነት 2008 ቅጣዕ ቃዛ እበ ወዴቱ ሐርብ አላፍ ፈለስጢንይን ክምሰል ትቀተለው ልትፈቀድ። ከሐይሳም መተንስያትና እግለ ሰዓት ዱሉይ ለዐለ አክባር እትለ ተመ።